እት ረዩም ወቀሮብ ነገኩም ተለፍዝዮን ኤረትርያ ታብዕ ለህሌኩም ሓይሳም ወሓይሳት ሙጣበለትና፣ አሰላሙ ዐለይኩም። ምንእነ እንዴ ትሌና እግል ዮም ምሴት ዱሉይ ለህለ አክባር እንቀድምልኩም። አክባር ለቀርብልኩም መሐመድ ጅምዐ አሕመድ ዐመር አና። ከሰልፍ ለዐባይ ርእሱ። ውቁል ልኡክ ኤረትርያ ዲብ ሳብዓይ ወዕላ ቶክዮ ልእከት ርኢስ ኢሳያስ አፈወርቂ ቀደመ። እት ምዴርየት ግንዳዕ ዝያድ 15 ሚልዮን ናፋ ከዛናት ልትሸቄ ህለ። ትልህያ ሴካፋ ዮም ምዕል ንስፍ ነሃኢ ለአተላሌ ወዐለ። አሜሪካ እግል ጃፓን ሚሳይል እግል ተአዝበድያ ዋፈቀት። ጣልባን እት ምውዳቅ ጸሓይ እንክር አፍጋኒስታን ህጁማት ወዴት። ሩስያ ወትርክ ናይ ዐስከርየት ዕላቀተን እግል ለአተርደ ዋፈቀያ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ፣ ሰፊር ኤረትርያ ዲብ ጃፓን አሰይድ እስቲፋኖስ አፈወርቅ ለከምክም ውቁል ልኡክ ኤረትርያ፣ ዮም 28 ኦጎስት ዲብ ዮኮሃማ ጃፓን ለትፈተሐ ሳብዓይ እድንያይ ወዕላ ቶክዮ እግል ዐማር አፍሪቅያ ቲካድ ልእከት ርኢስ ኢሳያስ አፈወርቅ ቀደመ። ርኢስ ኢሳያስ ዲበ ልእከቱ፣ ናይ ሕኩመት ጃፓን ሳብት ወለኢልትሐለል መትአያስ አሰሶት ሽርከት ምስል አፍሪቅያ፣ እብ ስሜት ሕኩመት ኤረትርያ ሐምዴሁ ሐቆለ ቀደመ፣ ቲካድ ምነ ትበገሰት እግለ ሀዳፍ ዲበ ሐልፈያ ሰኖታት፣ እበ ዲብ እዲነ ለትረአ መጋድዕት ለትሰርገለ ወራታት ዐቢ ክምሰልቱ፣ ምናተ መካስብ እግል አመርደዮት ለአመመ ጀርቤታት ክምሰል ኢትሰርገላ፣ ናይ እቅትሳድ ወዐማር ዐቦት ብሕቶት ለጀርቦ ክምሰል ትፈንጠራ፣ እብ አሳሲ ለመትፈንጣር እሊ ዲብ ደረጃት እት ለትፈናተ እንክራት እዲነ ልትረአ ለሀላ መትመሃጽ፣ እህትማም ለለትሐዝዮ ክምሰልቱ አፍሀመ። 60 ምን ምእት አርዛቅ እዲነ ክምሰል ትመልክ ለልትሀደግ አፍሪቅያ፣ እብ ኩሉ መቃይስ ምን ቃራት እዲነ ለአደንገበት፣ መሰል ፈንጨጋር፣ ድብር፣ ሰፍራ፣ አልሀሽ፣ ርምቅ፣ ልጁእ፣ ሕማም ወአከይ ግብእ እንዴ ገብአት መትረአያ ለለአትሐዝን አማን ክምሰልተ ለሸርሐ ርኢስ ኢሳያስ ዲብ ልእከቱ፣ ሐው ካቲመ እስትዕማር እግል ሕርየት ወእስትቅላል አፍሪቅያ ለናደለው መአሰሰት አበው፣ ሰእየት ለለህይብ ሄራር ምንመ አንበተው፣ ምራዶም ወትምኔቶም ሸማል ክምሰል ገለዩ እብሊ ህዬ፣ ዲለን ለሐልፈያ 60 ሰነት ናይ ዐሚም ወከማታት አርዛቅ ብዕዳም ሕየል፣ እግል አፍሪቅያ እግል ካፋል ወአርዛቃ እግል ዘሚት ለኢጀረበ ከይነት ምንመ ይህሌት፣ ዝያድ ወቀደም ክሉ ለልትሐመው አፍሪቅይን ኖሶም ክምሰልቶም እንዴ ሐበራ፣ አፍሪቅይን እግል መሻክሎም ኖሶም ሐቆለ ኢባልሐዉ፣ ትክብ ብዕዳም ወአንጎጋይ ዲብ ምእተመራት እምበል ከሳር ሴመ ፋኢደት አለቡ እት ልብል አከደ። ምን ታሪክ መትቀዳም ሸዐብ ጃፓን ደርስ እግል ልትረከብ ክምሰል ቀድር፣ ዲብ ፍንጌ ጃፓን ወሸዐብ አፍሪቅያ ናይ አማን ሽርከት እግል ትትአሰስ ለበክት ርሒብ ክምሰልቱ ለሸርሐ ርኢስ ኢሳያስ፣ ስርግልት ወፍታሕ ለትከለቀ ዲብ ሽርከት እግል ትትበኔ፣ ቲካድ እብለ ልሄርር ዐለ እግል ለአተላሌ ሰእየት ክምሰል አለቡ፣ ምስል ተጠውር እዲነ ወምስተቅበሉ እብ ራትዕ እንዴ ጌመመ ኤታን ሽቅል እግል ለአፍግር እሊ ወክድ እሊ ለጠለቦ ክምሰልቱ አመርደ። ርኢስ ውዘራእ ጃፓን ሺንዞ አቤ፣ ዲብ መክሰቲለ እጅትማዕ ዲብለ አስመዐ ከሊመት፣ ዲብ ፍንጌ ኤረትርያ ወአቶብያ ለትበጽሐት እትፋቅያት ሰላም ወሕውትነት እንዴ ሐመደ፣ እት ደረኮት ሰላም አቅሊም ወተጠውሩ ፍገሪት ሰኔት ክምሰል ከልቀ ሸርሐ። ሳብዓይ እድንያይ ሙእተመር ቶክዮ እግል ዐማር አፍሪቅያ ቲካድ አስክ ዮም 30 ኦጎስት እግል ለአተላሌ ቱ። እብ ዝያድ 15 ሚልዮን ናፋ ዲብ ማይ ሐባር፣ ጸረት፣ ደንጎሎ፣ ዐሹማ ወሑጺት ልትሸቀያ ለሀለያ ነኣይሽ ከዛናት እብ ጨበል እግል ኢልትመልአ ስካን መዳንን እግል ለሳሩ መክርዒ ብናእ እግል ልሽቀው ክምሰል ወጅብ ሓክም አቅሊም ቅብለት በሐር ቀያሕ ብርጋደር ጀነራል ተክሌ ልብሱ ትላከ። ሄራር ናይለ ከዛናት እግል ልርኤ ጀውለት ዲብለ ወደ ዲበ ኢነት ምስል ስካን ዲብለ ወደዩ እጅትማዕ ብርጋደር ጀነራል ተክሌ፣ እብ መሰባል ናይለ ሜርሐት ሽቁል ገብእ ለሀለ ወራታት ሐቆለ ሐመደ፣ አውል እንዴ ኢመጽእ እግል ልትመም ሰብ መቅደረት ወሸዐብ እብ ዕጹፋት እግል ልሽቀው ትፋነ። 50 ምን ምእት ምነ ሽቁል ታምም ክምሰል ሀለ ለአርአ ብርጋደር ጀነራል ተክሌ፣ ለተርፈ 15 ምን ምእት ዲብ ወክዱ እግል ልትመም ለለትሐዜ ሓጃት እግል ልትመም እግሉ፣ እዳረት አቅሊም ክምሰል ትሳዴ እንዴ አከደ፣ እግል ዝያድ ፍገሪት ኬወ እግል ልትደቀብ አትፋቀደ። ደንጎበ፣ እለን ዲብ ምዴርያት ግንዳዕ ልትበነየ ለሀለ ዲጋታት ክምሰል ታመያ፣ ዲብ ምዴርያት አፍዐበት ወናቅፋ፣ ክምሰሌሁመ እዳረት ደዋይሕ ደማስ እብ ዝያድ 21 ሚልዮን ናቅፋ ሰብዕ ነኣይሽ ከዛናት እግል ልሸቀየ በርናምጅ ክምሰል ሀለ አመርደ። አቅሊም ምግብ ምን ዮም 16 እስክ ዮም 22 ኦጎስት ዲብ ሐረርቱ ኤክስፖ አስመራ ለገአ መሀረጃን 2019 ለለአቅረበዩ ጽበጥ ወለትረከበት ዐውቴ ፍገሪት ዲብ ድራሰት ወዲብ ሽቁል ትሩድ ለተንከበት ክምሰልታ ዲብ ዮም 28 ኦጎስት ዲብ ለገአ ተቅይም ሸርሐ። እትለ ኩሎም ለከስሶም ጀሃት ለሻረከው ዲብ ቃዐት እዳረት አቅሊም ምግብ ለገአ እጅትማዕ መስኡል ፈሬዕ ዓዳት ወርያደት አሰይድ እንድርያስ አስመሮም ዲብ ለቀደመዩ ተቅሪር፣ እት መህረጃን ዮም ዓመት ለትቀደመ ጽበጥ እብ ሰዳይት ስካን ወለትፈናተው ልጃን ለገአ ሽቁል ትሩድ ክምሰልቱ እንዴ ሸርሐ፣ ለትረከበት ዐውቴ እግል ለሔሰ ሽቁል ክምሰል አርድየት እግል ትግባእ ክምሰል ቀድር እንዴ አትአመረ፣ እግል ለተሌ ሰነት አጊድ መዳላይ እግል ልግባእ ክምሰልቱመ ሐበረ። ምሸርከት እብ ጀህቶም ዲብ መህረጃን ማልየት አሳስ ኩሉ ሰበት ገአት ካፊ ማል ወአላት እግል ልዳሌ፣ ዮም ዓመት ለትረአ ነዋቅስ እንዴ ትፈረገ ፍታሕ እግል ልግበእ እግሉ፣ ሰብ መቅደረት አቅሊም እብ ብዕዳት አቃሊም ልትነስኦ ሰበት ህለው፣ ለአቅሊም እግል ልጽበጦም መጅሁዳት እግል ሊዴ ለልብል ወብዕድ አራእ ቀደመው። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ዲብለ አስመዐያ ከሊመት፣ ካቲማ ዮም ዓመት ድዕፍ ለዐለ ዲብ ጋራት ዲብ ለትመጽእ ሰነት እግል ልሰየሕ እንዴ አትፋቀደ፣ እዳረት አቅሊም ለለትሐዜ ሰዳይት ክምሰል ትወዴ እግሎም አመርደ። እት ደንጎበ እግለ ዲብ መህረጃን ለሻርከው እዳራት ደዋይሕ ወአፍርዓት ሸሃዳት ተህየበ። አቅሊም ምግብ ዲብ መህረጃን 2019 እብ ትልሂ ዓዳት ወሙሲቀት ክምሰልሁመ ለመድ ብነ አብያት ዓዳት ወመንበረት አወላይት ክምሰል ፈግረት ልትፈቀድ። መሕበር ተዓውን ሐ ሐሊብ ምዴርየት ድባርዋ ወድዋራ ዲብ ዮም 27 ኦጎስት ወራታቱ ጌመመ። ለአንፋር መሕበር መስኡሊን አፈራዕት ውዛራት ሐርስ አቅሊም ግብለት ምዴርየት ድባርዋ ወብዕዳም ለሐድረው ጌማም እብ ሰበብላ እት ዐለፍ ለሳደፈ ሕዲና እተይ መሕበር እብ 4 ምን ምእት ክምሰል ናቅሰ ለቀርበ ተቅሪር አፍሀመ። አስክ ሰነት 2017 አምዕል ከ500 ሊትር ሐሊብ ዲብ አስዋቅ ለአቴ ክምሰል ዐለ፣ ምን ሰነት 2018 ወሐር ህዬ 300 ሊትር ክምሰል ደሀረ ለሸርሐ ተቅሪር፣ ወጀዶት ዐለፍ ንዋይ እህትማም እግል ልትሀየብ አትፋቀደ። ርኢስ ለመሕበር አሰይድ ሚካኤል መስፍን ዲብ ለሀበዩ ተውዴሕ፣ መሕበር ወጀዶት ደማነት ለትአከደ ሐሊብ እግል አከዶት ዲብ መንደፈረ እምነ ሐይሊ ዐዲ ኳላ፣ ምስል ለሀለው መሓብር ተዓውን እብ መሳዳይ ወራታት ዐማር ሰዐር ክምሰል ወዴ፣ ክምሰልሁመ ናይ ተጃርብ መትባዳል ክምሰል ነዝም ወእብ ለትወቀለት እግል አከዶቱ ክምሰል ከድም አመርደ። ምሽተርከት እብ እንክሮም፣ መሕበር ዐለፍ ንዋይ እግል ለአድምን ወድዮ ለሀለ ጅህድ እብ ለትወቀለት እግል ልክደም ዲቡ፣ እግል ዐሸጎት ሐሊብ ለዳለ መአሰሳት ናይ ከህረበት መጣልቡ እግል ልትአከድ ለልብል ወብዕድ አራእ ቀደመው። እት ደጎም አንፋር መሕበር ዲብ ሽቁል ለዐለው መመቅርሐ ሽቁል እግል አተላሉ ዋፈቀው። ሰነት 1999 ለተአሰሰ መሕበር ተዓውን ተዋብ ሐ ሐሊብ ምዴርየት ድባርዋ ወድዋራ ዲብ እሊ ወክድ እሊ 180 አንፋር ቡ። ምን ዮም 16 እስክ ዮም 25 ኦጎስት ናይ ፍረቅ ትልህያ ለወደው ኮንፈደራልያት ምግባይ ወምፍጋር ጸሓይ አፍሪቅያ ሴካፋ ምተሐት 15 ሰነት ዮም 26 ወ27 ሐቆለ ዓረፈው ዮም ምዕል ትልህያ ንስፍ ነሃኢ ልተላሌ ዐለ። እብ አሳስ ለፈግረ በርናምጅ ዮም ሳዐት 2 ሐቆ ድህር ዲብ ስታድዩም አስመራ ፈሪቅ ኬንያ ቅብላት ሩዋንዳ፣ ፈሪቅ ቡሩንዲ ቅብላት ኡጋንዳ ተልሀው። ትልህያ ፍረቅ ኬንያ ወሩዋንዳ ሐቴ እብ ሐቴ ሰበት ተመ አስክ ሪጎሌ በጽሐው። እት ደንጎበየ ፈሪቅ ኬንያ 4 እብ 2 ተዐወተ። እት ትልህያ ፍረቅ ብሩንዲ ወኡጋንዳ፣ ኡጋንዳ እብ ፋዬሕ ዲብ ረአስ ብሩንዲ 6 እብ 0 ተዐወተት። እብ አሳስ እለ ፍገሪት እለ ሐቆ ፈጅር ጅምዐት 30 ኦጎስት ስታድዩም አስመራ ናይ ካቲመ ጅግራ ክምሰልሁመ ጅግራ ሩዋንዳ ወብሩንዲ እግል ደረጀት ኬንያ ወኡጋንዳ ህዬ እግል ካስ እግል ልትከበት ቱ። እትሊ ናይ ዮም ዓመት ጅግራ ኮንፈደሬሽን ምግባይ ወምፍጋር ጸሓይ አፍሪቅያ ሴካፋ ምተሐት 15 ሰነት 10 ፍረቅ በህለት ኤርትርያ፣ ኢትዮጵያ፣ ሱዳን፣ ግብለት ሱዳን፣ ታንዛንያ፣ ኬንያ፣ ብሩንዲ፣ ሩዋንዳ፣ ኡጋንዳ ወሶማል ክምሰል ሻረከየ ልትአመር። ሓይሳም ወሓይሳት መጣበላትና ለእግሉ ታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እብ ድግማን መርሐበ ብኩም። አሜሪካ እግል ጃፓን እብ ዝያድ 3 ቢልዮን ዶላር ሚሳይል እግል ተአዝቤ ዲያ ክምሰል ዋፈቀት ውዛረት ድፋዕ አሜሪካ ፔንታጎን ዲበ እግል አፍገረት ሐብሬ አትአመረት። እሊ ዲብ ዮም 25 ኦጎስት ለትቀረረ በርናምጅ ዝቤ ናይ አምን ወዐስከርየት ሒለት ጃፓን ዲብ ወቀሎት ዶር ዐቢ ክምሰል ቡመ ልትሸረሕ ሀላ። እምበል ለበርናምጅ እብ ወለት ገበይ መካስብ አሜሪካ ዲብ ኤስያ ፓስፊክ እግል አድመኖት ምህም ክምሰልቱመ ምኤምረት ዐስከርየት ለአክዶ። እለ ሐዳስ እትፋቅየት ዝቤ ቅብለት ኮርያ እብ ትሉሉይ ተጃርብ ሚሳይል ወዴ ዲብ ለህሌት ወክድ ገብእ ሰበት ህሌት ልእከት እግላ ክምሰልቱመ ልትሸረሕ ሀላ። ርኢስ ዶናልድ ትራምፕ እግል ተጃርብ ሰዋሪክ ቅብለት ኮርያ እህትማም ክምሰል ኢለህይቡ እት ሸሬሕ ምንመ ጸንሐ፣ ምህም ሰብ ሽርከት አሜሪካ ላተን ግብለት ኮርያ ወጃፓን ፈርሀተን ዲብ ሸርሐ ጻንሐት ተን። አሜሪካ ዲብ ለሐልፈ ሰኖታት ታድ ለተንበለቱ ሰዋሪክ ዲብ አርድ ግብለት ኮርያ ክምሰል ወደት፣ አስክ እለ ቅብለት ኮርያ ትትቃወም ክምሰል ህሌትመ ተቃሪር ሸርሖ። ጣልባን ዲብ ዮም 28 ኦጎስት ዲብ ምውዳቅ ጸሓይ እንክር አፍጋኒስታን እብለ ወዴቱ ህጁም ስላሕ ከፊፍ ምን ልውሕድ 14 ነፈር ክምሰል ቀተለው ዔማታት አክባር ሸርሐየ። ለዲብ አቅሊም ሄራት ለገአት ዐመልየት አስክ እለ ዕልቦም ለኢደለ አንፋር ክምሰል ተሓከረው ሰብ መዝ አምን አፍጋኒስታን ሸርሐ ህለው። ለሐዳስ ዐመልየት ሓለት አምን አፍጋኒስታን ዲብ ካቲመሃ እግል ትብጻሕ ዲብ ፍንጌ ጣልባን ወአሜሪካ ገብእ ለሀለ ህድግ አስክ ሕሉል ልሄርር ክምሰል ሀላ ዲብለ ልሸረሕ ዲቡ ለሀለ ወክድ ቱ። እለ ዐመልየት እለ እግለ ህድግ እግል ትህና ክምሰል ቀድር እግለ ሓለት አፍጋኒስታን ምን ቅሩብ ለደሉ ጀሃትመ ሸርሐ ህለው። አሜሪካ ወጣልባን ዲብ ቀጠር ዲብለ ወድዎ ለህለው ሰማን ጀውለት ህድግ ዲብ ፈጊር ቅዋት ገለድ ኔቶ ምን አፍጋኒስታን ዲብ እትፋቅ ክምሰል በጽሐውመ ልትሀደግ ህለ። ልግበእ ዲኮን ሕኩመት አፍጋኒስታን ለእትፋቅ ክምሰል ኢተአይዱ ትሸሬሕ ክምሰል ህሌት፣ ሓለት አምን ናይለ ደውለት ዲብለ ሐጭረ ወክድ ክምሰል ኢትትሀወን ናይ ዕስክርየት ምኤምረት ጌመው። ሩስያ ወቱርክ ናይ ዕስክርየት ዕላቀተን እግል ለአተርደ ዋፈቀያ። እለ ሐዳስ እትፋቅየት ርኢስ ክልኤ ለደውለት እብ ሙናሰበት ናይለ ዲብ ሩስያ ለገብእ እድንያይ ዔፈ ጣይራት ዲብ ዮም 27 ኦጎስት ዲብ መዲነት ሞስኮ ዲብለ ወደው ህድግ ቱ። ርኢስ ቭላድሚር ፑቲን ወረጀብ ጠይብ ኦርዶጋን እብ ሰበት ዝበ ወሰናዐት ኤስ 57 ለልትበህል ጣይራት ሐርብ ሩስያ ክምሰል ተሃገውመ ልሸረሕ ሀለ። ኤስ 400 ለልትበህል ሰዋሪክ ሩስያ ሐቆለ ዛቤት ኤፍ 35 ጅንሰ ጣይራት ሐርብ አሜሪካ ናይ ዝበ በርናምጃ ለአትካረመት ትርክ ጣይራት ሐርብ ሩስያ ክምሰል ትዛቤ ዲብ ትሸሬሕ ጸንሐት ተ። ትርክ እሊ ሰዋሪክ እሊ ሐቆለ ዛቤት ምስል አሜሪካ ክምሰል ትበአሰት ዲብ ልትአመር፣ ጣይራት ሐርብ ሩስያ እግል ትዛቤ ኤተኖታ እግል ለኢመፋህመት ክምሰል ኬልማ መተቅብለት ሸርሖ ዐለው። ትርክ አወላይ ክፋል ናይላ ምን ሩስያ ለዛቤቱ ኤስ 400 ሰዋሪክ ዲበ ሐልፈ ወርሕ ዩልዮ ክምሰል ከበተቶም፣ ካልኣይ ክፋል ህዬ ዲብ ገበይ ተስሊም ክምሰል ሀላመ ሸሬሕ። እሊ ናይ ሰለሞት ወራት አስክ ወርሕ ኤፕሪል 2020 እግል ልተላሌ ክምሰልቱመ ልትአመር። እብ አንፋር ጂ7 ወመነዘመት ውዳይ ስን ለተሄበት ሰዳይት ተአቤ ለዐለት ሕኩመት ብራዚል፣ እዳረት መዳፈዐት ነድ ዲብ ድባዕ አማዞን እግሉ ሐቆለ ሰዴ ክምሰል ትትከበቱመ ሸርሐት። ሕኩመት ብራዚል እግለ ሰዳይት ክምሰል ትትከበተ ለሸርሐት፣ ሙደራእ ናይላ ዲብ ድባዕ አማዞን ለሀለየ አቃሊም ዲብ ዮም 27 ኦጎስት ምስል ርኢስ ጄይር ቦልሶናሮ ዲብላ ወደው እጅትማዕ ለሰዳይት እቅትሳድ ዲብላ ገብእ ለሀላ ጅህድ አቅሰኖት እሳት ተረት ክምሰል ቡመ ሐቆለ ሸርሐው ቱ። ርኢስ ቦልሶናሮ እግለ እብ አንፋር ጂ7 ለአተው ገለድ ሰዳይት እቅትሳድ ናይ እስትዕማር ፍክር ክምሰልቱመ እንዴ ቤለ ነክረዩ። ሕኩመት ብራዚል እግለ ገብእ ለሀለ ወራታት አቅሰኖት እግል አደቀቦት ምን ሕኩመት ብሪጣንያ ለተሀየበ 10 ሚልዮን ፓውንድ ክምሰል ከበተት ዔማታት አክባር ለደውለት ሸርሐየ። በአሳስ ለተቅሪር፣ ዲብ እለ ሰነት እለ ዕልብለ ዲብ ድባዕ አማዞን ለልዔት እሳት ምነ ሐልፈት ሰነት እብ 80 ምእት ክምሰል ዜዳመ ልሸርሕ ሀለ። ለአግደ ሰበብ ናይ እሊ ነድ እዳረት ርኢስ ቦልሶናሮ ዲብ ድባዕ ለሀለ አርዛቅ እግል አፍግሮት ወወራታት ሐርስ እግል አፍይሖት ወአውስዖት ለሀደፉ ስያሰት ክምሰልቱመ መትባጥረት ድዋር ሸርሐ ዐለው። ርኢስ ቦልሶናሮ፣ ድወል ምውዳቅ ጸሓይ እብ ዓመት ወፈረንሰ እብ ፍንቱይ፣ ለድባዕ አማዞን ክሉቅ ለሀለ ነድ ሕብዕት አጄንደት እንዴ ወደው ሸቁ እቡ ክምሰል ሀለውመ ዲብ ለአትዐግብ ጸንሐ ቱ። ብራዚል እግላ ዲብ ርሒብ ድዋራት አማዞን ክስት ለህሌት እሳት ድባዕ እግል አቅሰኖት 44,000 ዐሳክር እት ፍርርት ክምሰል ህሌት ልትአመር። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዲላ ታመ። ሰላም ንትርኤ።